ܫܠܡܐ ܠܟܠܟܘܢ ܣܘܪ̈ܝܝܐ ܒܢܝ̈ ܐܘܪܡܝܐ ܢܨܝܚ̈ܐ. ܟܦܪܣܝܢܐ ܠܟܘ ܐܬܐ ܒܘܫܘܫܐ ܛܝܚܬܐ ܕܟܘܢ ܒܝܢ ܐܘ ܥܡܐ ܕܢ ܐܘ ܣܘܪܝܝܐ ܘܒܒܪܝܬܐ ܟܠܗ. ܐܘ ܚܝܘܕܐ ܣܘܪܝܝܐ ܕܐܠܡܢܝܐ ܡܫܬܘܬܦ ܠܗ ܒܐܘ ܕܘܟܪܢܐ ܕܘܩܛܠ ܥܡܐ ܡܫܝܚܝܐ. ܐܘ ܥܡܐ ܐܪܡܢܝܐ ܕܟܬܝܐ ܫܒܒܐ ܘܩܪܝܒܐ ܒܝ ܗܝܡܢܘܬܐ ܠܝ ܥܕܬܐ ܣܘܪܝܝܬܐ ܘܠܐ ܣܘܪ̈ܝܝܐ، ܟܡܛܝܐ ܒܟܠ ܫܢܬܐ ܕܘܟܪܢܐ ܕܘܩܛܠ ܥܡܐ ܕܗܘܝ ܥܠܐ ܐܪܡܢܝܐ، ܣܘܪ̈ܝܝܐ ܘܥܡܐ ܡܫܝܚܝܐ ܒܝ ܫܢܬܐ ܕ1915، ܒܘܣܝܛܐ ܕܥܘܬܡܢܝ̈ܐ ܬܘܪ̈ܟܝܐ ܘܟܘܪ̈ܕܝܐ. ܐܕ ܫܢܬܐ ܣܬܐ ܣܝܡ ܐܘ ܕܘܟܪܢܐ 24 ܒܡܫܬܘܬܦܢܘܬܐ ܕܡܡܬܠܢ̈ܐ ܕܥܡܐ. ܐܘ ܡܕܒܪܢܐ ܕܐܘ ܚܝܘܕܐ ܣܘܪܝܝܐ ܕܐܠܡܢܝܐ ܕܢܝܐܠ ܕܡܝܪ، ܓܡ ܐܘܙܕܡܝܪ ܕܟܬܝܐ ܩܝܘܡܐ ܕܝܪܩܐ ܒܐܘ ܦܪܠܡܢܬܐ ܕܐܠܡܢܝܐ، ܦܪܘܦܣܘܪܐ ܕܟܬܘܪ ܐܠܟܐ ܗܪܬܡܢ، ܕܟܬܝܐ ܡܠܦܢܝܬܐ ܕܐܘ ܦܪܥܐ ܕܐܘ ܬܘܪܟܘܠܘܓܝ ܒܐܘ ܒܝܬ ܨܒܐ ܕܗܡܒܘܪܓ، ܘܡܡܬܠܢܐ ܡܝ ܥܕܬܐ ܐܪܡܢܝܬܐ ܕܒܐܠܡܢܝܐ ܚܣܝܐ ܣܪܦܝ ܐܝܣܚܩܝܢ، ܘܣܬܪ ܚܕܝܪ̈ܐ ܒܝ ܚܦܝܛܘܬܬ̈ܐ ܘܡܩܕܡ̈ܐ ܡܡܠܠ̈ܐ ܕܟܡܠܝܩܝ ܠܐܘ ܕܘܟܪܢܐ ܕܣܘܗܕ̈ܐ. ܐܘ ܡܕܒܪܢܐ ܕܐܘ ܚܝܘܕܐ ܣܘܪܝܝܐ ܕܐܠܡܢܝܐ ܕܢܝܐܠ ܕܡܝܪ، ܡܪ ܠܗ ܕܐܘܠܨܝܐ ܝܐ ܠܫܢ ܐܘ ܥܡܐ ܣܘܪܝܝܐ ܕܡܚܘܝܢܐ ܐܝ ܐܘܝܘܬܝܕܢ ܥܡ ܚܒܪ̈ܢܝܕܢ ܐܪ̈ܡܢܝܐ، ܕܗܘܝ ܐܘ ܕܘܟܪܢܐ ܒܘܣܝܛܐ ܕܐܘ ܢܘܠܐ ܘܗܘܟܐ ܡܪ ܠܗ ܒܐܘ ܠܫܢܐ ܐܠܡܢܝܐ. Meine sehr geehrten Damen und Herren, verehrte Geistliche und Würdenträger, liebe Armenier, liebe Freunde. Im Namen des Bundesverbandes der Aramäer in Deutschland möchte ich euch zunächst alle recht herzlich grüßen und für die Einladung der AGBU Germany unseren Dank sagen. Gewöhnlich stehen wir, Armenier, Aramäer und Griechen, an diesem 24. April, dem Gedenktag der armenischen Gemeinschaft, solidarisch Seite an Seite. Das ist in diesem Jahr anders, sehr ungewöhnlich und befremdlich. Doch umso mehr sind wir uns trotz der Ferne heute durch dieses Format besonders nah. Gemeinsam gedenken wir der Opfer des Völkermords 1915 im Osmanischen Reich. In unserer Heimat, in Orten wie beispielsweise Mardin, Diyarbakir, Urhoi, das heutige Urfa, oder Midyat lebten Aramäer und Armenier Haus an Haus, Tür an Tür. Der Völkermord, Aret oder Seyfo, Jahr des Schwertes, wie wir Aramäer diese Katastrophe bezeichnen, welche nicht nur auf das Jahr 1915 zu beschränken sind, ist für uns als Diaspora-Gemeinschaft wesentlicher Teil unserer Identität. Meine sehr geehrten Damen und Herren, heute scheint das kurz vor dem endgültigen Aus stehende Christentum in Syrien und im Irak durch radikale Kräfte die westliche Welt wieder kaum zu berühren. Staatsbrüderliche Rücksichtnahme und rein interessengeleitete Politik wiegen wie vor über 100 Jahren schwerer als die Vernichtung von Armeniern, Aramäern oder auch Jesiden. Christen in Syrien und im Irak werden wie vor über 100 Jahren wegen ihres christlichen Glaubens von Extremisten mit einer analogen menschenverachtenden Ideologie verfolgt, vertrieben, entführt, zwangsislamisiert und enthauptet. Das aramäische Ma'lula oder Sadat, wie auch das armenische Kessab und viele andere Orte in Syrien erzählen schreckliche Geschichten. Vor zwei Tagen, am 22. April, erinnerten wir Aramäer weltweit an unsere zwei Erzbischöfe Mor Grigorios Yohanan Abraham und Paul Yazıcı aus Aleppo, die auf humanitärer Mission nahe der türkisch-syrischen Grenze einer brutalen Entführung zum Opfer fielen und seit mittlerweile 7 Jahren vermisst werden. Wir werden nicht aufhören, an ihr ungewisses Schicksal zu erinnern, genauso wie wir nicht aufhören werden, an die Opfer des Völkermords von 1915 zu erinnern. Das Entscheidungsmerkmal Religion war bereits im Osmanischen Reich 1915 maßgebend für die systematische Vernichtungspolitik der Jungtürken. Bezeichnend ist, was der damalige türkische Innenminister Talat Pascha dem deutschen Generalkonsul Johann Heinrich Mordtmann laut dessen Information an das Auswärtige Amt erklärte. Talat, so Mordtmann, ich zitiere, äußerte sich ohne Rückhalt über die Absichten der Regierung, die den Weltkrieg dazu benutze, um mit ihren inneren Feinden, den einheimischen Christen aller Konfessionen, gründlich aufzuräumen, ohne durch diplomatische Intervention des Auslandes gestört zu werden. Schließlich stellt auch ein Bericht des armenisch-katholischen Patriarchats an den Vatikan vom Februar 1916 fest, ich zitiere, dass die Regierung nur das kriminelle Vermächtnis Mithat Paschas umsetzt, der bereits das christliche Element in der Türkei vernichten wollte. Und am 18. Juni 1916 erklärte der armenisch-katholische Patriarch selbst: „Es ist sicher, dass die osmanische Regierung beschlossen hat, das Christentum aus der Türkei zu beseitigen, bevor der Weltkrieg zu Ende geht.“ Und das alles geschieht im Angesicht der christlichen Welt. Der 24. April für Armenier oder der 15. Juni für Aramäer sind ein Symbol für die so absolute Zerstörung und Vernichtung des Jahres 1915. Er steht aber auch für die Lebendigkeit und Beharrlichkeit des Erinnerns. Es ist auch ein Versprechen, dass die Nachkommen der Überlebenden, wir, uns nicht entmutigen lassen werden, Worte und Orte für die Erinnerung zu finden. ܡܫܪܐ ܠܗ ܐܘ ܙܒܢܐ ܕܘ ܟܣܝܐ ܕܘ ܦܝܡܐ ܘܕܘ ܢܚܝܪܐ ܒܐܠܡܢܝܐ ܘܒܘܕܦܫܬ. ܐܘ ܟܣܝܢܐ ܕܟܬܝܐ ܓܒܪܝ ܡܫܪܐ ܠܗ ܡܐ ܝܘܡܐ ܕ2 ܒܒܘܕܦܫܬ ܝܪܫܟܝܬܐ ܕܗܘܢܓܪܝܐ، ܘܐܘܦ ܒܓܠܒܐ ܕܘܟܝ̈ܬܐ ܒܐܠܡܢܝܐ. ܐܘ ܦܘܩܕܢܐ ܓܬܘܐ ܐܝܢܩ ܠܐ ܚܕ ܥܒܪ ܠܐ ܕܘܟܢ̈ܐ ܠܐ ܫܘܩ̈ܐ ܕܘ ܙܒܢܐ، ܒܐ ܬܟܣܝܬ، ܒܐ ܩܛܪ̈ܐ، ܒܐ ܬܪܝܢܬ ܘܒܐ ܒܨ̈ܐ. ܐܘ ܪܫ ܟܪܟܐ ܕܒܘܕܦܫܬ ܓܪܓܝܠܝ ܟܪܫܢܝ ܡܪܠܗ: ܐܘ ܟܣܝܐ ܣܘܬܪܐ ܝܐ ܠܐ ܚܪܢܐ ܘܦܪܝܫܐܝܬ ܠܐ ܣܒܐ. ܐܝܢܩ ܠܐ ܕܟܠܝܢܐ ܕܡܗܠܟܝܢܐ ܥܠ ܘܨܝܢܝ، ܓܬܘܐ ܠܝ ܛܒܘܬܐ ܕܟܠܝܢܐ. ܐܘ ܕܘܒܪܢܐ ܟܡ ܝܣܥܕ ܡܝ ܫܘܠܛܢܘܬܐ ܕܗܘܢܓܪܝܐ ܣܬܐ. ܐܝ ܣܓܝܘܬܐ ܕܐ ܥܘܡܘܪ̈ܐ ܕܒܘܕܦܫܬ ܟܡ ܣܥܕܝ ܐܘ ܦܘܩܕܢܢܐ ܘܟܡܝ ܕܐܘܠܨܝܐ ܗܘܐ، ܡܘܣܒܒ ܕܒܐ ܫܒܘܥ̈ܐ ܚܪ̈ܝܐ ܐ ܒܢܝ̈ܢܫܐ ܠܐ ܡܗܠܟܝ ܗܘܘ ܥܠ ܩܢܘܢ̈ܐ. ܒܒ ܙܒܢܐ ܡܐܡܪ ܠܗ ܐܘ ܪܫ ܟܪܟܐ ܕܒܘܕܦܫܬ ܕܡܝܣܡ 10,000 ܬܣܬ̈ܬ ܕܝ ܟܘܪܘܢܐ ܒܐ ܒܬܝ ܣܒ̈ܐ ܘܒܐ ܕܘܟܝ̈ܬܐ ܚܪ̈ܢܐ ܕܝ ܓܘܝܘܬܐ ܕܟܬܢܐ ܒܐܝܕܐ ܕܝ ܟܪܟܘܬܐ. ܐܝ ܡܕܒܪܢܘܬܐ ܕܝ ܟܪܟܘܬܐ ܟܡ ܦܠܓܐ ܟܣܝܐ ܠܘ ܣܘܬܪܐ ܕܘ ܦܝܡܐ ܘܕܘ ܢܚܝܪܐ، ܒܐ ܕܘܟܝ̈ܬܐ ܕܟܝܬܐ ܟܢܫܐ ܣܓܝܐ ܕܥܡܐ، ܠܫܢ ܕܠܐ ܟܠܢ ܐܗ ܚܝ̈ܐ ܘܕܡܕܘܡܝ. ܒܦܪܢܣܐ ܟܡ ܦܬܘܚܝ ܐ ܕܘܟܢ̈ܐ ܡܐ 11 ܒܘ ܝܪܚܐ ܕܐܝܪ، ܐܠܐ ܓܬܘܐ ܒܟܣܝܐ ܕܘ ܦܝܡܐ ܘܕܘ ܢܚܝܪܐ. ܐ ܒܬܝ ܡܟܠܐ ܐܘ ܟܝܬ ܪܣܬܘܪܢܬ̈ܐ ܘܟܦܝܣ ܟ ܦܝܫܝ ܣܟܝܪ̈ܐ. ܐܝ ܫܘܠܛܢܘܬܐ ܦܪܢܣܝܬܐ ܓܕܒܐ ܦܣܩܢܐ ܥܠ ܐܘ ܦܬܘܚܬܐ ܒܝ ܚܪܕܐ ܕܘ ܝܪܚܐ ܕܐܝܪ. ܐ ܡܕܪܫܬܐ ܘܐ ܕܘܟܝ̈ܬܐ ܕܓܢܐ ܫܒܪ̈ܐ ܓܕ ܡܦܬܘܚܝ ܡܐ 11 ܒܘ ܝܪܚܐ ܕܐܝܪ ܘܙܠܐ، ܕܝܠܢܐܝܬ ܠܫܢ ܕܐ ܢܥܝܡ̈ܐ ܕܐ ܝܩܪ̈ܬܐ ܕܠܐ ܬܐ ܡܟܢ̈ܐ ܕܡܣܬܥܡܠܝ ܐܘ ܐܝܢܬܪܢܬ، ܘܠܐܢܝ ܕܟܐ ܥܝܫܝ ܒܥܣܩܘܬܐ ܘܒܝܟܢܝܘܬܐ ܠܐ ܛܒܬܐ. ܒܟܠ ܣܕܪܐ ܓܬܘܢ ܒܠܚܘܕܐ 15 ܝܘܠܘܦ̈ܐ، ܘܓܐ ܒܐ ܫܒܪ̈ܐ ܒܠܚܘܕܐ 10 ܩܢܘܡ̈ܐ. ܐ ܩܝܘܡܐ ܕܘ ܦܪܠܡܢܬܐ ܕܪܫܐ ܒܝܘܡܐ ܕܬܠܬܐ ܐܪܡܝܬܐ. ܡܩܡ ܣܬܐ ܡܩܕܡܐ ܗܘܐ ܐ ܡܡܬܠܢ̈ܐ ܕܐ ܝܡܝܢܝ̈ܐ ܘܕܐ ܣܡܠܝ̈ܐ ܦܘܚܝܐ ܠܝ ܫܘܠܛܢܘܬܐ، ܕܠܘܠܐ ܡܟܢܐ ܠܕܪܫܐ ܒܘ ܦܪܠܡܢܬܐ ܥܠ ܐ ܢܘܩܙ̈ܐ ܘܦܘܩܕ̈ܐ ܟܠܗ. ܐܘ ܪܫ ܘܙܝܪ̈ܐ ܕܦܪܢܣܐ ܐܕܘܪܕ ܦܝܠܝܦ ܡܘܕܥ ܠܗ ܥܠ ܐܘ ܕܪܒܐ ܕܬܘܝܬܐ، ܕܘ ܐܬܪܐ ܕܦܪܢܣܐ ܗܫ ܠܐ ܥܒܪ ܗܘܐ ܒܗܘܟܐ ܐܝܟܢܝܘܬܐ، ܘܐܘ ܡܕܢܐ ܠܐ ܝܒܐ ܕܡܕܘܡ ܠܙܒܢܐ ܝܪܝܟܐ. ܐܝ ܡܫܪܝܬܐ ܕܐ ܡܬܓܘܣܢ̈ܐ ܕܒܝ ܓܙܪܬܐ ܕܣܡܘܣ ܟܡ ܣܟܪܐ ܒܝ ܚܪܕܐ ܕܝ ܫܬܐ. ܐܝ ܡܫܪܝܬܐ ܕܟܝܬܐ ܐܝܒܐ ܡܢܝܢܐ ܕܐ ܒܢܝ̈ܢܫܐ ܕܡܚܬܝ ܗܪܟܐ ܡܘ ܘܙܝܪܐ ܕܝ ܡܬܓܘܣܢܘܬܐ ܙܕ ܡܘ ܚܝܠܝܕܐ، ܟܡ ܣܟܪܐ ܒܬܪ ܡܒܘܩܪܐ ܕܘ ܘܙܝܪܐ ܢܘܬܝܣ ܡܝܬܪܟܝܣ. ܒܝ ܡܫܪܝܬܐ ܘܚܕܪܐ ܟܐ ܚܝܢ 6800 ܓܠܘܝ̈ܐ. ܐܘ ܡܢܝܢܢܐ 10 ܟܪ̈ܐ ܙܕ ܡܘ ܚܝܠܝܕܐ ܕܟܝܒܐ ܡܝܕܐ. ܒܐ ܝܘܡ̈ܬܐ ܚܪ̈ܝܐ ܡܚܬܐ ܗܘܐ ܐ ܡܬܓܘܣܢ̈ܐ ܢܘܪܐ ܒܝ ܡܫܪܝܬܐ ܒܘ ܟܡܦ ܘܚܕܪܐ ܘܡܘܩܕܠܐ ܗܘܐ. ܠܦܘܬ ܐܝ ܡܘܕܥܢܘܬܐ ܪܘܫܡܝܬܐ ܚܪܝܒܝ ܥܣܪ̈ܘܬܐ ܕܡܫܟܢ̈ܐ ܐܘ ܟܝܬ ܟܕܪܬ ܝܘܪ̈ܝܥܬܐ ܘܕܘܟܝ̈ܬܐ ܚܪ̈ܢܐ ܕܝܬܒܝ ܗܘܘ ܐܝܒܝܗ. ܐܘ ܦܘܠܝܣ ܙܒܛ ܠܗ 22 ܡܬܓܘܣܢ̈ܐ. ܠܦܘܬ ܐܘ ܛܝܒܐ ܕܘ ܦܪܣ ܚܙܘܐ، ܟܬܐ ܗܢܝ ܨܘܥܐ ܒܘ ܝܩܕܢܐ. ܐܘ ܡܕܢܐ ܓܡܬܪ ܥܠ ܐܝ ܐܝܟܢܝܘܬܬܐ ܕܠܐ ܡܝܬܩܒܠܝ ܒܘ ܐܬܪܐ ܟܘܬ ܓܠܘܝ̈ܐ. ܐܠܐ ܥܠ ܐ ܥܝܠܬܐ، ܥܠ ܐ ܣܒܒ̈ܐ ܕܘ ܝܩܕܢܐ ܟܝܬܐ ܡܘܕܥܢܘܬܐ ܓܠܒܐ. ܐ ܡܫܠܐ ܕܘ ܦܘܠܝܣ ܟܡܝ ܕܐ ܡܬܓܘܣܢ̈ܐ ܟܐ ܡܚܬܝ ܒܝܕܥܬܐ ܢܘܪܐ، ܠܫܢ ܕܓܒܪܝ ܐ ܡܫܠܐ ܕܢܩܠܢܐ ܠܕܘܟܬܐ ܚܪܬܐ ܒܘ ܝܘܢܢ. ܐܠܐ ܟܝܬܐ ܣܬܐ ܗܢ ܕܟܡܝ ܐܝ ܢܘܪܐ ܢܦܝܩܐ ܒܘ ܙܒܢܐ ܕܐ ܬܟܬܘܫ̈ܐ ܕܢܦܝܩܝ ܒܢ ܕܐ ܡܬܓܘܣܢ̈ܐ ܐܦܪܝܩܢܝ̈ܐ، ܘܕܡܬ ܓܘܣܘܢ̈ܐ ܐܦܓܢܝܣܬܢܘܝ̈ܐ. ܐܝ ܦܢܝܬܐ ܕܗܣܢ ܗܘܠܗ ܡܦܣܘܢܘܬܐ ܠܨܠܘ̈ܬܐ ܘܠܣܘܥܪ̈ܘܬܐ ܕܒܬ ܗܝܣܘܒܐ. ܠܣܘܥܪ̈ܘܬܐ ܝܥܢܝ الزيارات ܠܒܬ̈ܐ ܕܣܘܒܐ ܘܠܨܠܘ̈ܬܐ ܕܒܥܝܕܘܬܐ ܗܝܘ ܐܘܥܕܐ ܡܦܣܘܢܘܬܐ ܕܣܬܪ. ܘܠܥܕܐ ܟܬܘܐ ܥܠܢܝ ܟܠܝܢܐ ܘܝܣܩ. ܡܐ ܝܘܡܐ ܕܬܪܝ ܕܒܩܡܘܬܝܢܐ ܘܙܘܠܐ ܟܦܐ ܐܢ ܢܫ̈ܐ ܘܐܡܘܪ̈ܐ ܕܙܝܪܝ ܐܣܘܒܬ̈ܐ ܢܩܠܐ ܒܫܒܬܐ ܠܡܬܚܐ ܕܫܘܚܬܐ. ܐܠܐ ܟܐ ܠܙܡ ܕܡܗܠܟܝ ܥܠ ܩܢܘܢ̈ܐ ܝܥܢܝ ܕܗܘܢ ܪܚܘܩܐ ܡܚܕܕܐ، ܡܐ ܡܬܪܐ ܘܦܠܓܐ ܗܘܠ 2 ܡܬܪ̈ܐ، ܘܒܥܝܢܝ ܙܒܢܐ ܕܢܦܩܝ ܡܘܪܐ ܠܦܘܩܕܐ ܕܘ ܚܘܠܡܢܐ ܕܝ ܗܝܓܝܢܐ، ܘܐܦ ܕܛܥܢܝ ܟܣܝܐ ܕܘ ܦܝܡܐ ܘܕܘ ܢܚܝܪܐ. ܐܘ ܡܕܢܐ ܡܘܕܥܐ ܐܘ ܪܫ ܘܙܝܪ̈ܐ ܦܘܠܟܐ ܒܘܦܝܗ، ܘܐܘ ܘܙܝܪܐ ܕܘ ܚܘܠܡܢܐ ܕܝ ܦܢܝܬܐ ܟܐܝ ܟܠܘܙܐ ܒܝܘܡܐ ܕܬܠܬܐ، ܒܬܪ ܡܐ ܚܕ ܢܘܫܝܐ ܕܝ ܫܘܠܛܢܘܬܐ ܒܣܒܘܬܐ ܕܟܘܪܘܢܐ. ܠܦܘܬ ܐ ܩܢܘܢ̈ܐ ܕܡܝܕܝ ܒܘܚ ܢܘܫܝܐ ܓܡܝܣܘܡܝ ܡܐ 1 ܐܝܪ ܘܙܘܠܐ ܨܠܘ̈ܬܐ ܘܥܙܬ، ܐܠܐ ܬܚܬ ܫܪܛ ܕܦܘܩܕܐ ܕܟܝܬܐ ܒܣܒܘܬܐ ܕܘ ܟܐܒܐ ܕܟܘܪܘܢܐ. ܬܚܘܡܐ ܠܘ ܡܢܝܢܐ ܕܣܘܥܪ̈ܐ ܕܠܨܠܘ̈ܬܐ ܠܐ ܡܚܬ. ܒܒܬ ܗܝܣܘܒܐ ܣܬܐ ܟܐ ܠܙܡ ܕܣܘܥܪ̈ܐ ܕܡܚܬܝ ܟܣܝܐ ܕܘ ܦܝܡܐ ܘܕܘ ܢܚܝܪܐ، ܕܝܠܢܝܐ ܕܓܡܝܬܗܘܢ ܐܠܗ ܐܝ ܢܩܠܐ ܕܥܒܪܝ ܠܐܘܠ. ܐܘ ܘܙܝܪܐ ܕܘ ܚܘܠܡܢܐ ܕܗܣܢ ܟܠܘܙܐ ܡܪܠܗ، ܕܝܠܢܝܬ ܐܣܘܒܐ ܘܟܐܒ̈ܐ ܕܠܐ ܟܘܬܢ ܐܡܘܪܬܐ ܠܝ ܣܘܥܪܘܬܬܐ، ܟܐ ܓܪܫܝ ܙܕ ܥܣܩܘܬܐ ܘܟܘܢ ܟܡܝܪ̈ܝܐ ܘܚܙܝܢ̈ܝܐ. ܒܡܦܣܘܢܘܬܬܐ ܕܗܘܠܢ ܐܘܥܕܐ ܓܡܦܨܘܚܝ ܐܒܢܝ̈ܢܫܢܝ ܘܓܢܦܩܝ ܡܝ ܠܚܘܕܝܬܬܐ. ܐܘ ܪܫ ܘܙܝܪ̈ܐ ܕܝ ܦܢܝܬܐ ܒܘܦܝܗ ܡܪܠܗ ܕܒܬܪ ܡܐ ܡܟܫܪܢܘܬܐ ܕܣܡܠܢ ܒܣܒܘܬܐ ܕܝ ܟܘܪܘܢܐ، ܟܐ ܠܙܡ ܡܝܬܗܘܐ ܣܬܐ ܡܟܢܐ ܠܥܝܕܘܬܐ ܕܩܘܕܪܝ ܕܣܝܡܝ ܐܨܠܘ̈ܬܐ ܘܚܦܝܛܘܬܬܐ ܐܪܘܚܢܝܬܐ. ܐܝ ܦܢܝܬܐ ܕܗܣܢ ܡܬܡܠܗ ܐܘ ܦܘܠܚܢܐ ܡܫܘܬܦܐ ܥܡ ܕܝܕܝܦ ܕܬܘܪܟܝܐ. ܐܘ ܗܪܓܐ ܕܝ ܛܝܝܘܬܐ ܒܡܕܪܫܬܐ ܕܗܣܢ ܩܢܛܐ ܗܘܐ ܡܐ ܐܫܢ̈ܐ ܡܘܣܒܒ ܕܟܬܘܐ ܝܠܗ ܠܝ ܦܢܝܬܐ ܩܛܪܐ ܥܡ ܐܘ ܫܘܬܐܣܐ ܬܘܪܟܝܐ، ܕܟܬܝܐ ܡܫܠܐ ܥܠ ܡܣܓܕܐ ܥܠ جامع ܕܝܕܝܦ. ܐܘܥܕܐ ܣܬܐ ܡܘܕܥܠܗ ܐܝ ܫܘܠܛܢܘܬܐ ܕܝ ܦܢܝܬܐ ܒܝܘܡܐ ܕܬܠܬܐ ܕܡܬܡܠܗ ܐܘ ܦܘܠܚܢܐ ܡܫܘܬܦܐ ܕܥܡ ܐܘ ܫܘܬܐܣܐ ܬܘܪܟܝܐ. ܥܠ ܐܘܟܐ ܓܡܥܒܪ ܐܘ ܗܪܓܐ ܕܝ ܬܘܕܝܬܐ ܛܝܝܬܐ ܒܗܣܢ ܠܝ ܡܫܠܘܬܐ ܕܘ ܐܬܪܐ ܘܕܝ ܫܘܠܛܢܘܬܐ ܕܗܣܢ. ܚܘܕ ܥܠܬܐ ܡܚܘܝܠܗ ܐܝ ܫܘܠܛܢܘܬܐ ܕܘ ܫܘܬܐܣܐ ܕܕܝܕܝܦ ܠܐ ܡܬܡܠܗ ܐ ܐܣܘܪܝܕܐ ܘܐܘ ܦܘܠܚܢܝܕܐ ܐܘ ܡܫܘܬܦܐ ܕܥܡ ܐܝ ܫܘܠܛܢܘܬܐ ܬܘܪܟܝܬܐ. ܐܘ ܡܕܢܐ ܡܪܠܗ ܐܘ ܘܙܝܪܐ ܕܝ ܡܪܕܘܬܐ ܐܠܟܣܢܕܪ ܠܘܪܬܣ ܒܝܘܡܐ ܕܬܠܬܐ ܒܝ ܡܕܝܢܬܐ ܕܒܝܣܒܕܢ. ܐܠܐ ܗܝܘ ܣܬܐ ܡܟܢܐ ܠܘ ܫܘܬܐܣܐ ܬܘܪܟܝܐ ܕܡܚܠܦ ܐ ܩܢܘܢܝܕܐ ܘܐܝ ܟܠܝܬܝܕܐ. ܒܝ ܫܢܬܐ ܕ2013 ܡܢܩܐ ܗܘܐ ܠܗ ܐܝ ܡܕܒܪܢܘܬܐ ܕܗܣܢ ܐܝ ܢܩܠܐ ܕܡܥܒܪܐ ܗܘܐ ܠܗ ܐܘ ܗܪܓܐ ܕܝ ܬܘܕܝܬܐ ܛܝܝܬܐ ܒܡܕܪܫܬܐ ܪܘܫܡܝܬܐ ܐܘ ܫܘܬܐܣܐ ܬܘܪܟܝܐ ܕܡܣܓܕܐ ܕܝܕܝܦ ܕܦܠܚܐ ܥܡܝܗܝ. ܟܐ ܡܝܬܚܬ ܒܩܕܠܐ ܕܘ ܫܘܬܐܣܐ ܬܘܪܟܝܐ ܕܟܬܢܐ ܬܚܬ ܐܝ ܡܥܒܕܢܘܬܐ ܕܘ تأثير ܕܘ ܪܫܢܐ ܕܬܘܪܟܝܐ ܪܓܒ ܛܝܒ ܐܪܕܘܓܢ. ܐܠܐ ܐܘ ܫܘܬܐܣܐ ܕܝܕܝܦ ܠܐ ܟܐ ܡܩܒܠ ܐܘ ܡܕܢܐ. ܒܝ ܚܪܬܐ ܕܝ ܫܢܬܐ ܕ2019 ܡܘܕܥ ܗܘܐ ܠܗ ܕܝܕܝܦ ܕܟܐ ܒܥܕܐ ܒܗ ܐܘ ܫܘܠܛܢܘܬܐ ܕܗܣܢ ܠܘ ܒܝܬ ܕܝܢܐ ܐܝ ܢܩܠܐ ܕܡܬܝܡܐ ܐܘ ܦܘܠܚܢܐ ܡܫܘܬܦܐ ܕܥܡܝܗܝ. ܡܝ ܫܢܬܐ ܝܘܠܦܢܝܬܐ ܕ2020 2021 ܘܙܘܠܐ، ܓܣܝܡܐ ܐܝ ܫܘܠܛܢܘܬܐ ܐܘ ܦܘܠܚܢܝܕܐ ܘܐܣܘܪܝܕܐ ܒܠܚܘܕܐ ܥܡ ܛܝܝܐ ܕܐܚܡܕܝܐ، ܘܐܦ ܓܥܒܪܐ ܐܝ ܡܫܬܐܠܢܘܬܐ ܠܘ ܩܘܢܛܪܘܠ ܕܝ ܫܘܠܛܢܘܬܐ. ܐܘ ܗܪܓܐ ܕܝ ܬܘܕܝܬܐ ܛܝܝܬܐ ܟܐ ܡܝܬܗܘܐ ܗܘܠ ܐܘܥܕܐ ܒܫܝܬ ܡܕܪܫܬܐ ܕܘ ܐܬܪܐ ܬܚܬ ܐܘ ܩܘܢܛܪܘܠ ܕܘ ܐܬܪܐ ܕܗܣܢ. ܡܝ ܫܢܬܐ ܝܘܠܦܢܝܬܐ ܕܓܕܘܬܝܐ ܘܙܘܠܐ ܓܥܒܪܝ ܐ 62 ܡܕܪܫܬܐ ܚܪ̈ܢܐ ܣܬܐ ܠܘ ܩܘܢܛܪܘܠ ܕܝ ܫܘܠܛܢܘܬܐ. ܐܘ ܗܪܓܐ ܕܝ ܬܘܕܝܬܐ ܛܝܝܬܐ ܕܒܝ ܡܫܬܐܠܢܘܬܐ ܕܝ ܫܘܠܛܢܘܬܐ ܕܗܣܢ ܓܡܝܬܗܘܐ ܠ3300 ܝܘܠܘܦ̈ܐ ܡܘ ܣܕܪܐ ܩܡܝܐ ܗܘܠ ܐܘ ܣܕܪܐ ܬܡܝܢܝܐ، ܡܐ 120 ܡܠܦܢ̈ܐ ܕܟܬܢܐ ܦܕܓܘܓ. ܢܩܝܠ ܡܚܝܢܝ ܐ ܥܒܘܪ̈ܐ ܠܚܝ̈ܐ ܕܠܥܠܡ ܓܘܪܐ ܓܘܪܐ ܒܘ ܐܬܪܐ ܕܣܘܝܣܪܐ. ܐܘ ܡܢܘܚܐ ܕܓܘܪܐ ܡܘܠܕ ܒܝ ܫܢܬܐ ܕ1940 ܒܡܠܟܝܐ ܒܣܘܪܝܐ، ܡܐ ܐܒܗ̈ܐ ܡܗܝܡܢ̈ܐ ܣܠܝܡܢ ܘܥܙܝܙܐ. ܒܝ ܫܢܬܐ ܕ1979 ܡܚܝܕ ܠܗ ܐ ܚܝ̈ܕܐ ܥܡ ܐܡܝܪܐ ܫܡܥܘܢ. ܡܘ ܙܘܘܓܢܘܗ ܐܠܘܗ ܗܘܠܗ ܠܣܠܝܡܢ ܕܟܐ ܚܘܝܐ ܒܘܣܘܝܕ، ܠܝܢܕܐ ܒܣܘܪܝܐ ܘܓܢ ܒܐܠܡܢܝܐ. ܒܝ ܫܢܬܐ ܕ2013 ܡܓܠܘܐ ܠܗ ܠܣܘܝܣܪܐ. ܒܝܘܡܐ ܕܚܘܫܒܐ 26 ܒܘ ܝܪܚܢܐ ܕܢܝܣܢ، ܢܩܝܠ ܣܘ ܡܪܝܕܐ ܒܘ ܟܐܒܐ ܕܝ ܟܘܪܘܢܐ ܒܥܘܡܪܐ ܕ80 ܫܢ̈ܐ. ܒܝܘܡܐ ܕܬܠܬܐ 28 ܒܘ ܝܪܚܐ ܡܠܘܐ ܘܡܥܦܐ ܒܝ ܫܚܬܐ ܬܠܬ، ܒܝ ܡܕܝܢܬܐ ܕܒܠܝܢܙܘܢܐ ܒܣܘܝܣܪܐ، ܒܒܝܬ ܩܒܘܪ̈ܐ ܕܓܪܣܝܐ ܕܠܐ ܡܕܘܢܐ، ܒܡܫܬܘܬܦܢܘܬܐ ܕܘ ܟܗܢܐ ܐܒܘܢܐ ܚܘܪܝ ܐܒܪܗܡ ܘܢܐܠ، ܘܟܗܢ̈ܐ ܚܪ̈ܢܐ ܘܟܢܫܐ ܢܥܝܡܐ ܡܡ ܡܪܝܕܐ. ܐܚܢܣܐ ܒܫܡܐ ܕܘ ܦܪܣ ܚܙܘܝܕܢ ܣܘܪܝܙܐ ܕܟܐ ܡܩܕܡܝܢܐ ܒܘܝܝܕܢ ܠܐܝܩܪܬܐ ܕܘ ܡܚܣܝܐ، ܘܟܐ ܛܠܒܝܢܐ ܡܢ ܐܠܗܐ ܕܡܫܘܐ ܠܗ ܒܝ ܡܠܟܘܬܐ ܫܡܝܢܝܬܐ ܥܡ ܟܝܢ̈ܐ ܘܙܕܝܩ̈ܐ. ܚܝܪ̈ܐ ܘܫܡܘܥ̈ܐ ܡܝܩܪ̈ܐ، ܡܛܝܢܐ ܠܘ ܫܘܠܡܐ ܕܛܝܒܝܕܢ ܕܐܕܝܘܡܐ. ܘܠܝܘܡܐ ܚܪܢܐ ܟܐ ܛܠܒܝܢܐ ܟܘ ܝܘܡܬ̈ܐ ܒܪܝܟ̈ܐ، ܡܠܝ̈ܐ ܦܨܝܚܘܬܐ ܕܠܐ ܟܐܒ̈ܐ ܘܟܘܪܗܢ̈ܐ، ܘܦܘܫܐ ܒܝ ܚܘܒܐ ܕܡܫܝܚܐ ܘܕܝ ܣܘܪܝܝܘܬܐ.